ပြည်သူပြည်သားတို့အားလုံး သာလီစွ မူထားပါစေပါ။ ကျွန်တော်တို့ RK Present Media က အပတ်စဉ် ထုတ်လွှင့်တင်ဆက်ပေးနေရေ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်းသတင်း အစီအစဉ်ကနေ ပြန်လည်ကြိုဆိုလိုက်ပါရေ။ ဒီတစ်ပတ် ထူးခြားဖြစ်စဉ် ရခိုင်ပြည်တွင်းသတင်း အစီအစဉ်ကိုတော့ခါ ကျွန်တော် တညာဦးနဲ့အတူ မ မရဲလီပီတို့က တာဝန်ယူတင်ဆက်ပေးလောက်ဖို့ဆို ဖြစ်ပါရေ။ ဟုတ်ပါရေ။ ဒီတစ်ပတ်မှာလည်း ပြီးခဲ့ရေ မတ်လ 3 ရက်နေ့ကနေ မတ်လ 9 ရက်နေ့အထိ စုစည်းထားရေ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်းသတင်းတွေကို တင်ဆက်ပေးလောက်ဖို့ဆိုပါ။ ဒီတစ်ပတ် နားထောင်ကြရဖို့ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်းသတင်းတွေမှာတော့ခါ အာရက္ခပြည်သူတို့ ခရီးလာလာရေး အဆင်ပြေစေဖို့ ကားလမ်းတွေကို အာရက္ခပြည်သူ့တော်လှန်ရေးအစိုးရ ပြုပြင်မွမ်းမံလို့ဟိ ဆိုရေသတင်း၊ မောင်တောမှာ မတ်လ 4 ရက်နေ့ကစလို့ တစ်နှစ်ခွဲအောက် အရှေ့တိကို အာရက္ခပြည်သူ့ကျန်းမာရေးဌာနက ကာကွယ်ဆေးထိုးနှံပေး ဆိုရေသတင်း၊ မတ်လ 4 ရက်နေ့က မင်းပြားမှာ စစ်ကျန်ဗုံးသီးတစ်လုံး ပေါက်ကွဲလို့ အရှေ့တစ်ယောက် ပြင်းထန်ဒဏ်ရာရလာပါရေ။ မတ်လ 5 ရက်နေ့က ကျောက်ဖြူမြို့မှာ စစ်ကောင်စီနေဗီက ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲလို့ နေအိမ်တစ်ဆောင် ထိခိုက်ပျက်စီး ဆိုရေသတင်းနဲ့ စစ်တွေမြို့ဟိ ခိုင်ထူးလေယာဉ်လက်မှတ်အရောင်းဌာနပိုင်ရှင် အမျိုးသမီးကို စစ်ကောင်စီ ထောင်ဒဏ် တစ်နှစ် ချမှတ် ဆိုရေသတင်း ဖြစ်ပါရေ။ ဟုတ်ပါရေ ကိုတညာဦး။ အကြောင်းပါ တစ်ယောက်ဟိ နီ ထူးခြားဖြစ်စဉ် ရခိုင်ပြည်တွင်းသတင်းတွေကတော့ခါ မတ်လ 6 ရက်နေ့မှာ ကျောက်ဖြူ ဦးကမ်းရွာကို စစ်ကောင်စီဒရုန်းနဲ့ ဗုံးကြဲလို့ တစ်ရွာလုံးနီးပါး မီးလောင်ပြာကျ ဆိုရေသတင်း၊ မတ်လ 6 ရက်နေ့မှာပင် စစ်တွေ ဝါဘိုရွာကို စစ်ကောင်စီ ဗုံးကြဲမှုဖြစ်စဉ်အတွင်း အိမ် 35 ဆောင်ထက်မနည်း မီးလောင်ပြာကျသတင်း၊ မောင်တောမှာ အာရက္ခရေပိုင်နက်အတွင်း တရားမဝင်ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား 6 ယောက်ကို မတ်လ 6 ရက်နေ့မှာ အာရက္ခတပ်တော် ထပ်မံဖမ်းဆီးသတင်း၊ မတ်လ 7 ရက်နေ့မှာ ကျောက်ဖြူ ကနီအောက်ရွာကို စစ်ကောင်စီ ဗုံးကြဲတိုက်ခိုက်လို့ အိမ် 35 ဆောင်ထက်မနည်း မီးလောင်ပြာကျသတင်း၊ မောင်တောမှာ အာရက္ခတပ်တော်က မိုင်းရှင်းလင်းရေး ဆက်လက်လုပ်ဆောင်လို့ဟိ ရေသတင်းနဲ့ ပုဏ္ဏားကျွန်းမြို့နယ်မှာ အရေပြားရောဂါဖြစ်နေရေ ပြည်သူတို့ကို အာရက္ခပြည်သူ့ကျန်းမာရေးဌာနက နေ့လည်ဆေးကုသပေးလို့ဟိ ရေသတင်းတို့ ဖြစ်ကြပါရေ။ ဟုတ်ပါရဲ့ မ မရဲလီပီ၊ ယင်းဆုံးတစ်ပုဒ်အနေနဲ့ အာရက္ခပြည်သူတို့ ခရီးလာလာရေး အဆင်ပြေစေဖို့ ကားလမ်းတွေကို အာရက္ခပြည်သူ့တော်လှန်ရေးအစိုးရ ပြုပြင်မွမ်းမံပေးလို့ဟိ နေပါရေ။ အာရက္ခတပ်တော် အပြီးသတ်သိမ်းပိုက်ထိန်းချုပ်ထားရေ ပလက်ဝဒေသအပါအဝင် အာရက္ခဒေသက မြို့နယ်ပေါင်း 15 ခုကျော်က မြို့ရွာနယ်မြေဒေသတိမှာ ULA/AA ဦးဆောင်ရေ အာရက္ခပြည်သူ့တော်လှန်ရေးအစိုးရစွာ ပြန်လည်ပြုပြင်တည်ဆောက်ရေးလုပ်ငန်းတိကို အာရက္ခပြည်သူလူထုတစ်ရပ်လုံးနဲ့တတူ တွဲလက်ခိုင်မြဲစွာနဲ့ အင်တိုက်အားတိုက် ဆက်တိုက်လုပ်ဆောင်လို့ဟိ နေပါရေ။ မောင်တောမှာ မတ်လ 4 ရက်နေ့ကစလို့ တစ်နှစ်ခွဲအောက် အရှေ့တိကို အာရက္ခပြည်သူ့ကျန်းမာရေးဌာနက ကာကွယ်ဆေးထိုးနှံပေးလို့ဟိ ဆိုရေသတင်းကိုလည်း ပြပြပေးချင်ပါရေ။ မောင်တောမြို့နယ်က ကရင်ချောင်း၊ ကြိုက်ချောင်း၊ လောက်ဒုံ၊ မင်းကရီ၊ တရင်းရခိုင်၊ တရင်းမြို၊ မြဝတီ၊ ရန်အောင်ပြင်၊ ဝချင်းရွာဟောင်း၊ ရွာသစ် စတဲ့ ရွာပေါင်း 10 ကျော်လောက်က တစ်နှစ်ခွဲအောက် အရှေ့ 121 ယောက်ကို မတ်လ 4 ရက်နေ့ကစပြီးကေ 6 ရက်နေ့အထိ 3 ရက်အတွင်း အာရက္ခပြည်သူ့ကျန်းမာရေးဌာနက ပြင်းထန်အဆုတ်ရောင်၊ PCV၊ ဆုံးဆို၊ ကြညှာ၊ မေခိုင်၊ အသည်းရောင်အသဝါ B၊ ဦးနှောက်အမြင့်ရောင် ငါးမျိုးဆက်ကာကွယ်ဆေးနဲ့ ဝက်သက်ကြိုက်သော စတဲ့ ကာကွယ်ဆေးသုံးမျိုးကို လာရောက်ထိုးနှံပေးခစွာ ဖြစ်ပါရေ။ မတ်လ 4 ရက်နေ့က မင်းပြားမှာ စစ်ကျန်ဗုံးသီးတစ်လုံး ပေါက်ကွဲလို့ အရှေ့တစ်ယောက် ပြင်းထန်ဒဏ်ရာရလာပါရေ။ မင်းပြားမြို့ ဇီဟောင်းဘိုင်ရပ်ကွက် ရီမောင်ငယ်ရပ်က မောင်အောင်မောင်ဌေး 14 နှစ်စွာ မတ်လ 4 ရက်နေ့ မိုးထက အိမ်ခေါင်ထားမှာ တောင်ကျန်နေခရေ အကြမ်းဖက်ဖက်ဆစ် စစ်ကောင်စီ၏ စစ်ကျန်ဗုံးသီးတစ်လုံး ပြုတ်ကျပေါက်ကွဲမှုကြောင့် ဘယ်ဖက်ပေါင်နဲ့ ညာဖက်လက်ခုံကို ဗုံးစဖောက်ထွက်လာပြီးကေ ပြင်းထန်ဒဏ်ရာရလာခပါရေ။ ဆက်လက်ပြီးကေ မတ်လ 5 ရက်နေ့က ကျောက်ဖြူမှာ စစ်ကောင်စီနေဗီက ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲလို့ နေအိမ်တစ်ဆောင် ထိခိုက်ပျက်စီးလာတဲ့သတင်းကိုလည်း ပြပြပေးချင်ပါရေ။ ကျောက်ဖြူမြို့နယ် သဲချောင်းရွာက မတ်လ 5 ရက်နေ့က အကြမ်းဖက်ဖက်ဆစ် စစ်ကောင်စီနေဗီက ပစ်ခတ်လိုက်တဲ့ လက်နက်ကြီးကျည် ကျရောက်ပေါက်ကွဲမှုကြောင့် နေအိမ်တစ်ဆောင် ထိခိုက်ပျက်စီးခရပါရေ။ စစ်တွေမြို့ဟိ ခိုင်ထူးလေယာဉ်လက်မှတ်အရောင်းဌာနပိုင်ရှင် အမျိုးသမီးကို စစ်ကောင်စီ ထောင်ဒဏ် တစ်နှစ် ချဆိုရေသတင်းပါ။ စစ်တွေမြို့ မင်းကယ်ရပ်ကွက်က ခိုင်ထူးလေယာဉ်လက်မှတ်အရောင်းဌာန၏ ပိုင်ရှင် မစောခွန်အေး ခေါ် အသက် 27 နှစ်ကို နိုင်ငံတော် ဆူပူအောင်လှုံ့ဆော်မှုဆိုင်ရာ ဥပဒေပုဒ်မ 505 (ခ) နဲ့ စွဲဆိုတယ်ဆိုပနာ ဖေဖော်ဝါရီ နောက်ဆုံးပတ်မှာ အကြမ်းဖက်စစ်ကောင်စီက ထောင်ဒဏ် တစ်နှစ် ချမှတ်လိုက်ပါရေ။ အခုတစ်ခါမှာတော့ ဝေသာလီမြို့ဟောင်း အုန်းမြို့ရိုးပေါ် ကုန်တင်ကားဂိတ်တိ ဖြတ်သန်းလာလာခွင့် အာရက္ခပြည်သူ့တော်လှန်ရေးအစိုးရ တားမြစ်ဆိုတဲ့သတင်းပါ။ မြောက်ဦးမြို့နယ်အတွင်းက ရခိုင်ရှေးဟောင်းမြို့တော်တစ်ခုဖြစ်တဲ့ နှစ်ပေါင်းထောင်ချီတည်ရှိနေတဲ့ ဝေသာလီမြို့တော်ဟောင်း အုန်းမြို့ရိုးပေါ်မှာ ကုန်တင်ကားဂိတ်တိ ဖြတ်သန်းလာလာခွင့်ကို မတ်လ ပထမအပတ်ကစပြီးကေ အာရက္ခပြည်သူ့တော်လှန်ရေးအစိုးရက ပိတ်ပင်တားမြစ်ထားလိုက်ပါရေ။ ဆက်လက်ပြီးကေ ဖမ်းဆီးခံထားရေ စစ်ကောင်စီ မြို့ခံ လေးယောက်ကို ALP စစ်သားနန့် ပီးနီ ဆိုရေ သတင်ပါ။ ပြီးခဲရေ ဖေဖော်ဝါရီ 9 ရက်နေ့က ရခိုင်ပြည်လွတ်မြောက်ရေးပါတီ ALP တပ်ဖွဲ့ဝင်တိ မတရားဖမ်းဆီးလိုက်ရေ စစ်တွေမြို့ မောင်းကန်အကွက် 14 က မောင်ဇော်နိုင်ဦး၊ မောင်နေထူးရှင်၊ မောင်ပုရှင်နန့် မောင်ဆန်းကိုဦး စရေ အသက် 20 အရွယ်ဝန်းကျင် လူငယ်လေးယောက်ကို စစ်တွေမြို့မှာ ALP က အတင်းအဓမ္မ စစ်သင်တန်း ပီလို့ ဟိန်းနီပါရေ။ ဟုတ်ပါရေ ကိုတင်ညိုဦး။ မတ်လ 6 ရက်နေ့မှာ ကျောက်ဖြူ ဦးကမ်းရွာကို စစ်ကောင်စီ ဒရုန်းနန့် ဗုံးကြဲလို့ တစ်ရွာလုံးနီးပါး မီးလောင်ပြာကျလာပါရေ။ အိမ်ခြေ 150 ကျော် ဟိန်းရေ ကျောက်ဖြူမြို့နယ်က ဦးကမ်းရွာကို မတ်လ 6 ရက်နေ့ နေ့ခင်းမှာ အကြမ်းဖက်ဖက်စစ် စစ်ကောင်စီ၏ ဒညဝတီ တပ်စခန်းဌာနချုပ် ဒရခ ကနေ ဒရုန်းနန့် နှစ်ကြိမ်တိုင်တိုင် ဗုံးကြဲတိုက်ခိုက်ခဲ့လို့ တစ်ရွာလုံးနီးပါး မီးလောင်ပြာကျလာပါရေ။ ဆက်လက်ပြီးကေ မတ်လ 6 ရက်နေ့မှာပင် စစ်တွေဝပိုရွာကို စစ်ကောင်စီ ဗုံးကြဲမှု ဖြစ်စဉ်အတွင်း အိမ် 35 ဆောင်ထက်မနည်း မီးလောင်ပြာကျလာပါရေ။ မတ်လ 6 ရက်နေ့ မိုးခေါင် 8 နာရီ မိနစ် 50 လောက်က စစ်တွေမြို့နယ် ကန်းကိုကျွန်းရွာမှာ စခန်းချနေထိုင်ရေ အကြမ်းဖက်ဖက်စစ် စစ်ကောင်စီတပ်က ဝပိုရွာကို ဒရုန်း 10 စီး အသုံးပြုပြီးကေ ဗုံးကြဲတိုက်ခိုက်ခဲ့ရေလို့ စစ်တွေမြို့နယ် ကန်းကိုကျွန်းရွာမှာ စခန်းချနေထိုင်ရေ အကြမ်းဖက်ဖက်စစ် စစ်ကောင်စီတပ်က ဝပိုရွာကို ဒရုန်း 10 စီး အသုံးပြုပြီးကေ ဗုံးကြဲတိုက်ခိုက်ခဲ့လို့ ဝပိုရွာက နေအိမ် 35 ဆောင်ထက်မနည်း မီးလောင်ပြာကျလာပါရေ။ ဒေခုတစ်ခါမှာတို့ခါ အာရက္ခ ရေပိုင်နက်အတွင်း တရားမဝင် ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား ခြောက်ယောက်ကို မတ်လ 6 ရက်နေ့မှာ အာရက္ခတပ်တော် ထပ်မံဖမ်းဆီးလာပါရေ။ ရခိုင် ဘင်္ဂလားဒေ့ရှ်နယ်စပ်က အာရက္ခ ရေပိုင်နက်အတွင်း တရားမဝင် ငါးခိုးဖမ်းရေ ဘင်္ဂလားဒေ့ရှ် ငါးဖမ်းသမား ခြောက်ယောက်ကို ဖမ်းပေါက်တစ်စီးနန့်အတူ မတ်လ 6 ရက်နေ့မှာ အာရက္ခတပ်တော် AA က ထပ်လို့ ဖမ်းဆီးခဲ့ပါရေ။ ဆက်လက်ပြီးကေ မတ်လ 7 ရက်နေ့မှာ ကျောက်ဖြူ ကနီအောက်ရွာကို စစ်ကောင်စီ ဗုံးကြဲတိုက်ခိုက်လို့ အိမ် 35 ဆောင်ထက်မနည်း မီးလောင်ပြာကျလာပါရေ။ ကျောက်ဖြူမြို့နယ် သစ်ပုတ်တောင်တိုက်နယ် ကနီအောက်ရွာကို မတ်လ 7 ရက်နေ့ နေ့ခင်းပိုင်းမှာ အကြမ်းဖက်ဖက်စစ် စစ်ကောင်စီက ဂျက်ဖိုက်တာနန့် ဗုံးနှစ်လုံး ကြဲချတိုက်ခိုက်ခဲ့လို့ နေအိမ် 35 ဆောင်ထက်မနည်း မီးလောင်ပြာကျခဲ့ရပြီး နွားတစ်ကောင်လည်း မီးလောင်သေဆုံးခဲ့ရပါရေ။ ဒေခုတစ်ခါမှာတို့ခါ မောင်တောမှာ အာရက္ခတပ်တော်က မိုင်းရှင်းလင်းရေး ဆက်လက်လုပ်ဆောင်လို့ ဟိန်းနီပါရေ။ မောင်တောမြို့ သိမ်းပြီးစကာလကပင် မြေမြှုပ်မိုင်းနန့် စစ်ကျန်လက်နက် ရှင်းလင်းရေးလုပ်ငန်းတိကို အင်တိုက်အားတိုက် လုပ်ဆောင်နီရေ အာရက္ခတပ်တော် AA စော လက်ဟိန်းအချိန်တိလည်း မောင်တောမြို့မှာ အကြမ်းဖက်ဖက်စစ် စစ်ကောင်စီ တပ်စွဲစခန်းချနေထိုင်ခဲ့ရေ နေရာတိနန့် မြေမြှုပ်မိုင်းတိ ဟိန်းနီရေ နေရာတိမှာ မိုင်းနန့် စစ်ကျန်လက်နက် ရှင်းလင်းရေးလုပ်ငန်းတိကို အင်တိုက်အားတိုက် လုပ်ဆောင်လို့ ဟိန်းနီပါရေ။ ဆက်လက်ပြီးကေ ပုဏ္ဏားကျွန်းမြို့နယ်မှာ အရေပြားရောဂါ ဖြစ်နီရေ ပြည်သူရို့ကို အာရက္ခပြည်သူ့ကျန်းမာရေးဌာနက နေ့လှည့်ဆေးကုသပီးလို့ ဟိန်းနီပါရေ။ ပုဏ္ဏားကျွန်းမြို့နယ်အတွင်းက အရေပြားရောဂါ ဖြစ်ပွားနီကတ်ရေ အာရက္ခပြည်သူရို့ကို မတ်လ 7 ရက်နေ့မှာ ULA/AA ဦးဆောင်ရေ အာရက္ခပြည်သူ့ကျန်းမာရေးဌာန ကျန်းမာရေးဝန်ထမ်းနန့် အာရက္ခတပ်တော် ဆေးဝန်ထမ်းတပ်ဖွဲ့ဝင်ရို့က နေ့လှည့်ပနာ ဆေးကုသမှုတိ ပြုလုပ်ပီးခဲ့ပြီး ကျန်းမာရေးဆိုင်ရာ အသိပညာ ဟောပြောစွာတိ လက်ကမ်းစာစောင် ဖြန့်ဝေစွာတိကိုလည်း ပြုလုပ်ပီးခဲ့ပါရေ။ ဟုတ်ပါရေ။ ဒေတစ်ပတ် ထူးခြားဖြစ်စဉ် ရခိုင်ပြည်တွင်း သတင်းတိကိုတို့ခါ ကျွန်တော် တင်ညိုဦးနန့်အတူ မ မဲလီပီရိုက တင်ဆက်ပီးခဲ့စွာ ဖြစ်ပါရေ။ ကျွန်တော်ရို့ အာရက္ခ Princess Media က အပတ်စဉ် ထုတ်လွှင့်တင်ဆက်ပီးနီရေ ဖျော်ဖြေရေးအစီအစဉ်၊ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်း သတင်းအစီအစဉ်၊ ပုံမှန်တင်ဆက်ပီးနီရေ သတင်းအစီအစဉ်တိကို နေ့စဉ်နေ့တိုင်း မိုးထား 8 နာရီနန့် ညစပါး 8 နာရီရို့မှာ အာရက္ခ Princess Media Facebook Page, YouTube, Telegram Channel, Website ရို့မှာလည်း ဝင်ရောက် ဖတ်ရှုနားထောင်နိုင်ပါရေ။ အာရက္ခ ပြည်သူပြည်သား မိဖညီအစ်ကိုမောင်နှမအပေါင်းရို့ ကျန်းမာရွှင်လန်း စိတ်ဝမ်းအေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နီရေ လုံခြုံအေးချမ်း စည်ပင်ဝဖြိုး အာရက္ခ အဖ နိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်ရို့ အာရက္ခ Princess Media ညီအစ်ကိုမောင်နှမရို့က ဆုတောင်းမေတ္တာ ပို့သပီးလိုက်ပါရေ။ သတင်းတိကို အစကနေ အဆုံးထိ နားထောင်ပီးခဲ့လို့လည်း ကျေးဇူးအများကြီးတင်ပါရေ။